ܕܪܫܢܐ ܐܫܘܪ ܝܐܝܠ، ܡܠܘܐܐ ܕܬܫܥܝܬܐ، ܣܕܪܐ ܥܣܝܪܝܐ ܣܦܪܝܐ، ܕܪܫܐ ܪܒܝܥܝܐ. ܐܢ ܐܬܚ ܚܙܚ، ܫܩܝܠ ܗܘܐ ܠܢ ܕܪܣܐ ܕܥܒܝܪܐ، ܩܕ ܡܘܕܝ ܝܗܘܐ ܐܢ ܚܙܘ̈ܐ ܡܕܝܢܝ̈ܐ ܒܘܫ ܡܫܡܗ̈ܐ ܓܘ ܪܓܘܠܐ ܕܒܝܬ ܢܗܪܝܢ ܝܢ ܡܝܙܘܦܘܬܡܝܐ. ܐܡܝܪ ܗܘܐ ܠܢ ܩܕܡܝܐ ܝܠܗ ܛܟܣܐ ܕܫܘܠܛܢܐ، ܗܪ ܗܕܟ، ܬܪܝ ܝܠܗ ܕܝܡܘܩܪܛܝܘܬܐ ܫܪܘܝܬܐ، ܬܠܬܐ ܝܠܗ ܛܟܣܐ ܕܐܘܚܕܢܘܬܐ ܕܡܕܝܢܬܐ، ܐܪܒܥܐ ܝܠܗ ܛܟܣܐ ܡܠܟܝܐ، ܚܡܫܐ ܝܠܗ ܟܗܘܢܝܐ ܕܡܠܟܐ، ܐܫܬܐ ܝܠܗ ܡܠܟܐ ܬܚܠܘܒܐ، ܐܘܐ ܝܠܗ ܫܒܥܐ، ܐܟܐ ܝܠܗ ܘܘ، ܒܣ ܗܘ ܝܠܗ ܙܝܢ. ܐܢ ܐܬܚ ܕܪܣܬ حسب تسلسل ܕܝܢ، ܚܙܚ ܕܐܟܝ ܗܘܐ ܡܕܒܪܢܘܬܐ ܝܢ ܡܕܒܪܢܘܬܐ ܓܘ ܪܓܘܠܐ ܕܒܝܬ ܢܗܪܝܢ. ܐܡܪܐ ܝܠܗ ܐܘ ܡܠܟܐ ܠܐ ܡܨܐ ܗܘܐ ܟܠܗ ܫܘܠܢ̈ܐ ܕܝܗ ܥܒܕ ܗܘܐ ܠܗ ܒܓܢܗ ܕܝܗ. ܥܠ ܗܕܐ ܚܙܚ ܗܘܐ ܬܟܠ ܗܘܐ ܥܠ ܕܐܢܝ ܕܗܘܐ ܩܘܪܒܐ ܡܢܗ، ܡܢ ܐܡܝܪ̈ܐ، ܡܢ ܕܐܢܝ ܕܗܘܐ ܩܘܪܒܐ ܐܠܗ ܩܡ ܗܝܪܬܐ ܕܝܗ ܓܘ ܦܘܠܚܢܐ ܕܝܗ. ܐܡܝܪܗ خاصة ܦܪܝܫܐܝܬ ܒܬܪ ܕܝܠܗ ܪܘܝܚܬܐ ܐܘܚܕܢܘܬܐ ܫܠܛܢܬܐ ܥܠ ܩܠܝܡ ܫܒܒ̈ܐ ܠܪܓܘܠܐ ܕܒܝܬ ܢܗܪܝܢ. ܝܥܢܝ خاصة ܐܢܐ ܡܨܚ ܕܐܡܪܚ ܡܐܟ ܐܡܦܪܛܘܪܘܬܐ ܐܫܘܪܝܬܐ ܕܝܠܗ ܪܘܚܐ، ܩܝܡܐ ܝܠܗ ܡܦܠܘܚܐ ܐܡܪܚ ܠܗ ܡܕܒܪܢܘܬܐ ܩܢܛܪܘܢܝܬܐ، ܝܥܢܝ ܐܡܪܚ الإدارة المركزية. ܡܘܕܝ ܝܠܗ الإدارة المركزية؟ ܩܕ ܡܠܟܐ ܩܝܡ ܗܘܐ ܡܦܠܐ ܗܘܐ ܠܗ ܐܢܐ ܫܠܝܛ̈ܐ ܝܢ ܐܡܝܪ̈ܐ ܠܦܢܝ̈ܬܐ ܦܪ̈ܝܫܐ. ܐܝܢܐ ܐܢܐ ܟܠܗ ܝܗܘܐ ܐܣܝܪ̈ܐ ܒܡܠܟܐ، ܝܥܢܝ ܠܐ ܡܨܝ ܗܘܐ ܥܒܕܝ ܗܘܐ ܚܕ ܦܘܠܚܢܐ ܝܢ ܥܒܕܝ ܚܕ ܩܪܒܐ ܕܗܘܝܘܬܐ ܕܠܐ ܦܣܣܬܐ ܕܡܠܟܐ. ܝܥܢܝ ܟܠܝܗܝ ܦܘܩܕܢ̈ܐ ܕܝܗܝ ܪ̈ܫܝܐ ܫܩܠܝ ܗܘܐ ܠܗ ܡܢ ܡܠܟܐ، ܘܗܘ ܝܗܘܐ ܕܝܗܒܠ ܗܘܐ ܦܘܩܕܢ̈ܐ ܒܐܡܪܚ بشكل رسمي. ܗܪ ܗܕܟ ܐܢ ܐܬܚ ܚܙܚ، ܡܠܟܐ ܕܝܘܒܠܐ ܕܐܘܪ ܬܠܝܬܝܐ، ܡܘ ܝܠܗ ܥܒܝܕܐ؟ ܡܫܘܪܝܐ ܝܠܗ، ܙܝܠܐ ܝܠܗ ܠܐܘܪܚܐ ܕܡܫܢܝܬܐ ܕܫܠܝܛ̈ܐ. ܝܥܢܝ ܡܘܕܝ ܗܘܐ ܐܢܐ ܫܠܝܛ̈ܐ ܕܡܕܝܢܬܐ ܘܦܢܝ̈ܬܐ ܡܫܢܝ ܗܘܐ ܠܗ ܒܝܠ ܥܕܢܐ ܠܐܚܪܬܐ. ܩܐ ܛܘܦܣܐ، ܕܐܡܪܚ ܚܕ ܝܠܗ ܓܘ ܕܗܘܟ ܡܫܢܝ ܗܘܐ ܠܗ ܠܒܠܝ ܗܘܐ ܠܗ ܐܪܒܝܠ، ܚܕ ܝܠܗ ܓܘ ܐܪܒܝܠ ܠܒܠܝ ܗܘܐ ܠܗ ܣܠܝܡܢܝܐ. ܬܐ ܡܘܕܝ؟ ܐܡܪܐ ܩܕ ܠܐ ܙܝܕܝ ܗܘܐ ܐܣܘܪ̈ܝܐ ܕܘܟܬܢܝ̈ܐ، ܝܥܢܝ ܙܝܕܝ ܗܘܐ ܩܕ ܐܢܫ̈ܐ ܠܐ ܒܥܝ ܗܘܐ ܠܗ علاقات ܕܝܗܝ المحلية ܠܐ ܙܝܕܝ ܗܘܐ ܡܢ ܕܐܢܐ ܐܢܫ̈ܐ، ܚܪܬܐ ܩܡܝ ܗܘܐ ܥܒܕܐ تمرد، ܝܢ ܩܡܝ ܗܘܐ ܥܒܕܐ انقلاب ܠܡܠܟܐ، ܘܩܡܝ ܗܘܐ ܦܪܫܐ ܡܢܗ. ܦܡܗܕܟ ܩܡܝ ܗܘܐ ܡܫܢܝܬܐ ܡܢ ܕܘܟܬܐ ܠܐܚܪܬܐ، ܦܪܝܫܐܝܬ ܚܙܚ ܗܘܐ ܠܗ ܐܢܐ ܩܕܐ ܝܢ ܦܩܘܕܐ ܕܓܝܣܐ. ܗܠ ܐܕܝܘܡ ܐܢ ܐܬܚ ܚܙܚ ܩܐ ܛܘܦܣܐ، ܐܟܐ ܟܣܠܢ ܓܘ ܩܝܡܐ ܕܟܘܪܕܣܬܢ، ܩܕ ܟܠ ܬܠܬ ܫܢ̈ܐ ܐܪܒܥ ܫܢ̈ܐ ܡܫܪܘܝܐ ܝܠܗ، ܐܡܪܚ مدير ناحية، ܝܥܢܝ ܪܫܐ ܕܦܢܝܬܐ ܝܠܗ، ܡܫܢܘܝܐ ܝܠܗ ܡܢ ܕܘܟܬܐ ܐܚܪܬܐ، ܠܐ ܝܠܗ ܫܒܩ ܠܗ. ܘܐܘ ܡܢܕܝ ܐܝܬ ܗܘܐ ܡܢ ܙܒܢܐ ܬܡܐ. ܚܪܬܐ ܐܢ ܐܬܚ ܚܙܚ ܐܟܐ ܒܙܒܢܐ ܕܡܠܟܐ ܒܒܠܝܐ ܚܡܘܪܒܝ ܕܝܠܗ ܚܝܐ ܡܢ 1792 ܗܠ 1750 ܩܕܡ ܡܘܠܕܐ. ܐܡܪܐ ܝܠܗ ܙܝܕܬܐ ܝܠܗ ܩܢܛܪܢܝܘܬܐ ܕܐܘܚܕܢܘܬܐ ܒܙܒܢܐ، ܝܥܢܝ ܬܐ ܡܘܕܝ ܝܠܗ ܙܝܕܬܐ ܩܢܛܪܢܝܘܬܐ ܕܐܘܚܕܢܘܬܐ ܒܙܒܢܐ ܕܐܘܐ ܡܠܟܐ ܒܒܠܝܐ ܚܡܘܪܒܝ؟ ܙܘ، ܐܢ ܐܬܚ ܚܙܚ ܐܟܐ ܩܕ ܩܨܪܐ ܡܠܟܝܐ ܝܠܗ ܦܝܫܐ محور ܦܘܠܚܢܐ ܣܝܣܝܐ ܘܦܪܠܢܣܝܐ ܘܡܠܝܐ. ܐܘܐ ܚܡܘܪܒܝ ܬܐ ܡܘܕܝ ܝܠܗ ܙܝܕܬܐ ܩܢܛܪܢܝܘܬܐ ܕܐܘܚܕܢܘܬܐ ܒܙܒܢܐ ܕܝܗ؟ ܣܒܒ ܐܬܝܐ ܝܠܗ ܦܪܝܫܐ ܝܠܗ ܒܝܠ سلطة الدينية ܡܢ سلطة العلمانية تماما. ܝܥܢܝ ܐܡܝܪܐ ܝܠܗ ܩܕ ܟܗܢܐ ܘܩܕ ܣܓܕܬܐ ܘܩܕ ܐܢܐ ܫܘܠܗܐ ܝܠܗ دين، ܩܕ ܡܠܟܐ ܘܩܕ ܫܠܝܛܐ ܘܩܕ ܦܩܘܕܐ ܕܓܝܣܐ ܫܘܠܗܐ ܝܠܗ سياسة ܘܫܘܠܗܐ ܝܠܗ دولة. ܘܐܢ ܐܬܚ ܚܙܚ ܒܥܕܢܐ ܕܡܠܟܐ ܚܡܘܪܒܝ ܐܡܪܐ ܩܨܪܐ ܕܡܠܟܐ ܝܗܘܐ ܡܠܝܐ بموظفين، ܗܪ ܗܕܟ ܐܡܪܐ ܝܠܗ ܗܘ ܓܪܐ، ܗܘ دور ܕܐܝܬ ܗܘܐ ܠܗ ܒܣܓܕܬܐ، ܐܡܪܐ ܝܠܗ ܝܠܗ ܡܘܪܚܩ ܠܗ ܩܕ ܟܗܢ̈ܐ ܘܐܢܐ ܟܠܗ ܝܠܗ ܡܘܪܚܩ ܠܗ من قضايا العلمانية. ܝܥܢܝ ܐܬܝܐ ܝܠܗ ܚܡܘܪܒܝ ܡܨܚ ܕܐܡܪܚ ܟܠ ܚܕ ܐܡܝܪܐ ܝܠܗ ܫܘܬܩܝܐ ܒܫܘܠܐ ܕܝܗ ܩܕ دولة ܓܘܓܐ ܠܩܕܡܐ. ܘܐܚܢܝ ܕܝܘܚ ܚܙܝܐ ܩܕ ܐܢܐ ܐܬܪ̈ܘܬܐ ܕܝܢ ܬܐ ܡܘܕܝ ܝܠܗ ܒܣܬܪܝܐ، ܬܐ ܡܘܕܝ ܝܠܗ ܕܝܪܐ ܠܒܬܪܐ، ܣܒܒ ܚܒܛ ܠܗ ܟܠܗ ܡܚܕܕܐ، ܚܒܛ ܠܗ دين وسياسة ܘܟܠ ܡܢܕܝ ܡܚܕܕܐ، ܦܐ ܝܠܗ ܝܘܚ ܢܦܠܐ ܓܘ مشاكل. ܗܪ ܗܕܟ ܐܡܪܐ ܝܠܗ ܦܝܫ ܗܘܐ ܡܟܘܢܝܐ ܫܠܝܛܐ ܕܡܕܝܢܬܐ، ܡܘ ܐܡܪܝ ܗܘܐ ܠܗ؟ ܐܡܪܝ ܗܘܐ ܠܗ ܪܒܝܢܐ، ܝܥܢܝ ܡܥܢܝܐ ܝܗܘܐ ܗܘܦܪܟܐ، ܝܗܘܐ محافظ، ܝܢ ܝܗܘܐ ܐܬܐ ܗܘܐ بدرجة الرئيس البلدية، ܪܫܢܐ ܕܟܪܚܝܘܬܐ ܡܥܢܝܐ ܕܝܠܗ رئيس البلدية. ܘܚܪܬܐ ܐܢ ܐܬܚ ܚܙܚ ܡܘܕܝ ܗܘܐ ܡܫܘܡܗܐ ܛܟܣܐ ܡܕܒܪܢܝܐ ܒܙܒܢܐ ܕܐܫܘܪ̈ܝܐ. ܐܢ ܐܬܚ ܚܙܚ، ܙܒܢܐ ܡܕܒܪܢܝܐ، ܙܒܢܐ ܕܐܫܘܪ̈ܝܐ ܝܗܘܐ ܡܛܝܐ ܠܚܕ ܕܪܓܐ ܡܪܐ ܪܒܐ ܓܘܪܐ ܡܢ تنظيم، ܝܗܘܐ ܡܛܝܐ ܠܚܕ ܕܪܓܐ ܪܒܐ ܓܘܪܐ ܡܢ ܐܡܪܚ ܛܟܣܬܐ. ܡܪܐ ܝܠܗ ܘܓܠܝܐ ܝܠܗ ܚܕ ܡܢܝܢܐ ܡܢ ܓܘܪ̈ܢܐ ܘܫܬܢ̈ܐ ܘܐܡܝܪ̈ܐ ܕܡܗܝܪܝ ܗܘܘ ܠܡܠܟܐ ܡܕܒܪܢܘܬܐ ܕܐܡܦܪܛܘܪܘܬܐ ܐܫܘܪܝܬܐ ܪܘܝܚܬܐ. ܐܝܟ ܕܐܡܝܪܢ، ܩܕ ܟܡܐ ܕܐܝܐ ܐܡܦܪܛܘܪܘܬܐ ܙܕܐ ܗܘܐ ܝܢ ܪܘܚܐ ܗܘܐ، ܚܙܚ ܗܘܐ ܝܗܘܐ ܒܘܫ ܣܢܝܩܐ ܠܫܬܢ̈ܐ، ܝܗܘܐ ܒܘܫ ܣܢܝܩܐ ܠموظفين، ܝܗܘܐ ܒܘܫ ܣܢܝܩܐ ܠܐܡܝܪ̈ܐ ܡܗܝܪܝ ܗܘܘ ܠܗ ܓܘ ܕܐܘܐ ܫܘܠܐ. ܗܪ ܗܕܟ ܡܪܐ ܝܠܗ ܗܠ ܓܕ ܦܝܫ ܠܗ ܚܕܟܡܐ ܫܬܢ̈ܐ ܝܪܬܘܬܢܝ̈ܐ، ܝܥܢܝ ܚܕܟܡܐ ܡܢ الموظفين، ܝܢ ܚܕܟܡܐ ܡܢ الوظائف ܝܠܗ ܦܝܫܐ وراثية، ܩܐ ܛܘܦܣܐ، ܐܙܠܝ ܗܘܘ ܡܢ ܒܒܐ ܠܒܪܘܢܐ، ܝܢ ܠܢܘܓܐ، ܝܥܢܝ ܡܨܚ ܐܡܪܚ ܝܗܘܐ ܓܘ ܕܐܗܐ عائلة. ܘܗܪ ܗܕܟ، ܐܝܟ ܐܝܬ ܗܘܐ ܚܕ ܡܢܕܝ ܐܚܪܢܐ ܪܒܐ ܐܢܢܩܝܐ، ܡܪܐ ܫܠܝܛܐ ܕܟܠ منطقة، ܝܥܢܝ ܡܨܚ ܐܡܪܚ مسؤول ܟܠ منطقة، ܓܪܓ ܟܠ ܝܪܚܐ ܝܢ ܟܠ ܚܕܐ فترة ܡܫܕܪ ܗܘܐ تقرير ܕܝܗ، ܝܥܢܝ ܡܫܕܪ ܗܘܐ ܠܗ ܩܐ ܡܠܟܐ ܚܪܝܫܐ ܘܟܬܒ ܗܘܐ ܓܘ تقرير ܕܝܗ ܡܘܕܝ ܝܠܗ ܗܘܝܐ ܡܢ ܩܪܒܐ، ܡܘܕܝ ܝܠܗ ܗܘܝܐ ܡܢ ܥܒܕܝܬ̈ܐ، ܡܘܕܝ ܝܠܗ ܒܪܝܐ، ܐܢܝ ܝܠܗ ܥܒܝܕܐ تمرد، ܐܢܝ ܝܠܗ منصب ܕܐܢܝ ܝܠܗ، ܝܥܢܝ ܟܠܗ ܓܘ ܕܐܘܐ تقرير ܕܝܗ ܡܨܐ ܗܘܐ ܟܬܒ ܗܘܐ ܠܗ، ܡܫܕܪ ܗܘܐ ܠܗ ܩܐ ܡܠܟܐ. ܗܪ ܗܕܟ ܐܬܘܪ̈ܝܐ ܝܢ ܐܫܘܪ̈ܝܐ ܝܠܗ ܩܝܡܐ، ܡܛܘܪܐ ܝܠܗ ܐܘܐ نظام البريد. ܗܘ ܡܢܕܝ ܡܪܐ ܝܠܗ ܡܥܒܕܐ ܝܠܗ ܩܕ ܪܒܐ ܡܗܘܝܪܐ ܝܠܗ ܩܐ ܡܠܟܐ ܩܕ ܐܢܐ ܦܘܩܕܢ̈ܐ، ܐܢܐ أوامر ܕܝܗ ܡܢ المركز ܡܡܛܐ ܗܘܐ ܠܗ ܠمناطق ܐܚܪ̈ܢܐ ܒܓܠܕܘܬܐ. ܘܗܪ ܗܕܟ، ܫܒܘܩ ܡܢ ܚܕܟܡܐ، ܐܡܪܚ ܡܫܕܪܢ̈ܐ ܕܡܠܟܐ، ܝܢ ܐܡܪܚ، ܡܠܟܐ ܡܘ ܥܒܕ ܗܘܐ؟ ܡܫܕܪ ܗܘܐ وفود، ܝܢ ܡܫܕܪ ܗܘܐ بعثات، ܩܡܝ ܗܘܐ ܥܒܕܝ ܗܘܐ جولات، ܐܡܪܚ ܠتفتيش، ܐܡܪܝ جولات تفتيشية، ܐܦ ܗܘ ܡܢܕܝ ܝܠܗ ܡܥܒܕܐ ܩܕ ܐܢܐ ܫܠܝܛ̈ܐ، ܝܢ ܐܢܐ ܐܡܝܪ̈ܐ ܕܦܢܝܬܐ ܝܠܗ ܪܒܐ ܗܘܝܐ ܝܠܗ ܫܘܚܠܦܐ، ܝܢ ܩܝܡܐ ܝܠܗ، ܗܘܝܐ ܝܠܗ تحسن ܓܘ ܫܘܠܐ ܕܝܗ ܐܝܓܗ ܕܦܠܚܝ ܗܘܘ. ܩܕ ܚܙܚ ܕܘܓܡܐ ܬܘܕܝܬܢܝܐ. ܡܪܐ ܝܠܗ ܦܠܚ ܠܗ ܒܪܢܫܐ ܐܕܫ̈ܐ ܡܢ ܣܓܕܬܐ ܒܙܒܢܐ ܟܐܦܝܐ ܥܬܝܩܐ. ܝܥܢܝ ܡܢ ܙܒܢܐ ܟܐܦܝܐ ܥܬܝܩܐ ܒܪܢܫܐ ܗܡܫܐ ܝܗܘܐ ܦܠܚܐ ܘܣܓܕܝ ܗܘܘ ܠܚܕܟܡܐ، ܪܫܡܝ ܗܘܘ ܨܘܪ̈ܝܬܐ ܕܚܕܟܡܐ ܚܝܘ̈ܐ، ܝܥܢܝ ܐܝܬ ܗܘܐ ܠܗ ܚܕܟܡܐ ܐܡܪܚ ܬܚܡܢܝܬ̈ܐ ܠܐ ܝܠܗ ܐܕܝܘܡ ܡܕܒܘܩܐ ܡܢ ܬܚܡܢܝܬ̈ܐ ܕܐܕܝܘܡ. ܩܐ ܛܘܦܣܐ ܐܢܝ ܡܘ ܚܫܒܝ ܗܘܘ؟ ܚܫܒܝ ܗܘܘ ܐܢ ܚܕ ܐܙܠ ܗܘܐ ܨܝܕܐ ܘܒܥܐ ܩܛܠ ܕܐܡܪܚ ܚܕ غزالة ܝܢ ܒܥܐ ܩܛܠ ܚܕ ܚܝܘܐ، ܡܨܐ ܗܘܐ ܪܫܡ ܗܘܐ ܠܗ ܕܐܡܪܚ ܠܓܘܕܐ، ܪܫܡ ܗܘܐ ܠܗ ܠܓܘܕܐ ܘܕܪܐ ܗܘܐ ܠܗ ܐܘܐ ܢܝܙܐ ܕܝܗ، ܘܢܩܝܬ ܗܘܐ ܠܗ ܚܕܐ ܕܘܟܬܐ ܓܘ ܓܘܫܡܐ ܕܐܘܐ ܚܝܘܐ ܕܝܠܗ ܠܓܘܕܐ، ܐܝܓܗ ܕܐܙܠ ܗܘܐ ܠܨܝܕܐ، ܐܝܓܗ ܕܕܪܐ ܗܘܐ ܠܗ ܐܘܐ ܢܝܙܐ ܕܝܗ ܩܝܕ ܗܘܐ نفس ܕܘܟܬܐ ܓܘ ܨܝܕܐ. ܝܥܢܝ ܝܠܗ ܚܕܟܡܐ ܡܢܕܝܢ̈ܐ، ܚܕܟܡܐ ܬܚܡܢܝܬ̈ܐ ܝܢܐ ܩܐ ܥܕܢܐ ܐܗܐ، ܐܢܐ ܝܗܘܐ ܬܚܡܢܝܬ̈ܐ. ܚܪܬܐ ܡܪܐ ܝܠܗ ܦܪܝܬܐ ܦܝܫܠܗ ܡܢܕܝ ܐܕܝܐ ܥܠ ܘܬ ܐܢܫ̈ܐ. ܝܥܢܝ ܐܢܐ ܐܢܫ̈ܐ ܕܪܓܘܠܐ ܕܒܝܬ ܢܗܪܝܢ تكاثر ܡܪܐ ܝܠܗ ܦܝܫܐ ܝܠܗ ܚܕ ܡܢܕܝ مألوف ܟܣܠܗ. ܣܒܒ ܡܘ؟ ܣܒܒ بداية ܒܫܘܪܝܐ ܕܡܕܝܢܝܘܬܐ ܡܢܝܢܐ ܕܫܟܝܢܐ ܝܗܘܐ ܒܨܘܪܐ. ܐܟܐ ܡܫܘܪܝܐ ܝܠܗ زيادة ܡܢܝܢܐ ܕܫܟܝܢܐ، ܡܫܘܪܝܐ ܝܠܗ ܗܘܝܐ ܛܘܪܐ ܓܘ إنتاج الزراعي، وخاصة ܐܡܝܪܢ ܒܬܪ ܕܝܠܗ ܒܪܢܫܐ ܓܠܝܐ ܠܙܪܘܥܬܐ، ܗܪ ܗܕܟ ܕܝܠܗ ܓܠܝܐ ܠܪܥܝܘܬܐ. ܘܡܪܐ ܝܠܗ ܘܐܦ ܚܫܒ ܠܗ، ܚܫܒܝ ܗܘܘ ܐܢܐ ܫܟܝܢܐ ܕܒܝܬ ܢܗܪܝܢ ܚܕܟܡܐ ܚܕ ܐܠܗܐ ܝܠܗ ܡܫܠܛܢܢܐ ܥܠ ܫܡܝܐ، ܘܐܚܪܢܐ ܝܠܗ ܡܫܠܛܢܢܐ ܥܠ ܐܪܥܐ، ܘܐܚܪܢܐ ܝܠܗ ܡܫܠܛܢܢܐ ܥܠ ܦܘܚܐ، ܚܕ ܐܠܗܐ ܝܠܗ ܡܫܠܛܢܢܐ ܥܠ ܣܛܝܬܐ ܕܡܛܪܐ، ܚܕ ܝܠܗ ܡܫܠܛܢܢܐ ܥܠ ܡܝܐ ܒܣܝܡܐ، ܚܕ ܝܠܗ ܡܫܠܛܢܢܐ ܥܠ زلازل. ܝܥܢܝ ܚܫܒܝ ܗܘܘ ܐܢܐ ܐܠܗ̈ܐ ܝܗܘܘ ܦܪ̈ܝܫܐ ܦܪ̈ܝܫܐ، ܟܠ ܚܕ ܐܝܬ ܠܗ سلطة، ܟܠ ܚܕ ܐܝܬ ܠܗ ܫܘܠܐ ܒܚܕ ܡܢܕܝ ܟܝܢܝܐ ܕܝܗ. ܗܪ ܗܕܟ ܐܡܪܐ ܝܠܗ ܚܫܒܝ ܗܘܘ ܐܝܬ ܗܘܐ ܐܠܗܐ ܕܓܪܒܐ، ܝܥܢܝ ܐܡܪܚ ܕܙܪܥܬܐ ܝܢ ܕܚܦܪܬܐ، ܘܐܝܬ ܗܘܐ ܐܠܗܐ ܕܟܬܒܬܐ ܘܐܠܗܐ ܕܚܘܒܐ ܘܐܠܗܐ ܕܩܪܒܐ، ܘܐܢܐ ܟܠܗ ܚܫܒܝ ܗܘܘ ܠܗ ܕܝܗܘܘ ܐܠܗ̈ܐ ܟܣܠܝܗܝ. ܐܢ ܐܬܚ ܚܙܚ ܡܘܕܝ ܝܗܘܐ ܐܢܕܝܠܝܬ̈ܐ ܕܘܓܡܐ ܬܘܕܝܬܢܝܐ ܟܣ ܫܟܝܢܐ ܝܢ ܠܘܬ ܫܟܝܢܐ ܥܬܝܩܐ ܕܥܝܪܩ. ܐܝܬ ܗܘܐ ܠܢ مبدأ مشترك. ܝܥܢܝ ܐܢܐ ܫܟܝܢܐ ܕܒܝܬ ܢܗܪܝܢ ܐܝܬ ܗܘܐ ܠܗ ܚܕ مبدأ مشترك. ܝܗܘܐ ܡܘܕܝ؟ ܐܡܪܐ ܝܗܘܐ ܪܚܩܐ ܡܢ ܬܘܚܡܐ ܕܚܝܪܫܘܠܐ، ܐܝܬ ܪܒܐ ܐܠܗܐ ܫܠܛܢܝ ܒܝܗ، ܫܠܛܢܝ ܪܩܝܥܐ. ܝܥܢܝ ܐܢܐ ܟܠܗ ܫܟܝܢ̈ܐ ܕܪܒܐ ܒܝܬ ܢܗܪܝܢ ܚܫܒܝ ܗܘܘ ܐܝܬ ܪܒܐ ܐܠܗ̈ܐ ܫܠܛܢܝ ܐܠܝܗܝ ܘܫܠܛܢܝ ܠفضاء ܘܐܡܝܪܢ ܘܐܪܥܐ ܘܫܡܝܐ ܘܐܢܐ ܡܢܕܝܢ̈ܐ. ܝܥܢܝ ܐܝܐ ܬܚܡܢܬܐ ܝܗܘܐ ܟܣ ܟܠܗ. ܐܝܬ ܗܘܐ ܠܢ ܕܘܓܡܐ ܬܪܝ ܝܗܘܐ ܕܘܓܡܐ ܕܕܡܝܘܬܐ، ܝܥܢܝ ܐܡܪܚ مبدأ التشبيه. ܐܢܐ ܐܠܗ̈ܐ ܕܝܗܝ ܡܘܕܝ؟ ܚܫܒܝ ܗܘܘ ܝܠܗ ܕܡܝܐ ܠܒܪܢܫܐ، ܚܫܒܝ ܗܘܘ ܝܠܗ ܕܡܝܐ ܠܒܪܢܫܐ، ܝܥܢܝ ܐܝܬ صفات ܐܡܪܚ الروحية ܘܐܝܬ الصفات الجسدية. ܝܥܢܝ ܚܫܒܝ ܡܚ ܒܪܢܫܐ ܝܠܗ، ܟܪܒ، ܣܩܛ، ܓܚܟ، ܐܟܠ، ܫܬܐ، ܣܢܐ، ܓܒܪ، ܦܫܡ. ܐܢܐ ܚܫܒܝ ܗܘܘ ܩܕ ܐܘܐ ܡܢܕܝ ܝܠܗ، ܐܘܐ ܝܠܗ ܡܢܕܝ ܝܠܗ ܐܣܝܪܐ ܒܝܠ ܒܪܢܫܐ ܘܒܝܠ ܕܐܢܐ ܐܠܗ̈ܐ. ܝܠܗ ܗܘ ܡܢܕܝ ܐܣܝܪܐ ܒܝܠ ܒܪܢܫܐ ܒܝܠ ܕܐܢܐ ܐܠܗ̈ܐ. ܐܢ ܐܬܚ ܚܙܚ ܩܘܝܢܘܬܐ، ܝܢ ܐܡܪܚ الخلود. ܐܢܐ ܫܟܝܢ̈ܐ ܕܪܒܐ ܒܝܬ ܢܗܪܝܢ، ܝܥܢܝ ܝܠܗ ܢܛܝܪܐ ܥܠ ܕܐܢܐ ܕܘܓܡܝ̈ܐ، ܥܠ ܕܐܢܐ مبادئ ܕܝܗܝ ܡܬܚܐ ܙܒܢ̈ܐ ܬܫܥܝܬܢܝ̈ܐ. ܝܥܢܝ ܚܫܒܝ ܗܘܘ ܩܕ ܐܡܪܚ ܐܝܬ خلود ܘܝܠܗ ܡܓܘܪܒܐ ܩܕ ܪܒܐ ܡܠܟ̈ܐ، ܫܩܝܠ ܠܢ ܓܘ ܕܪܫܐ ܕܝܠܗ ܥܒܝܪܐ، ܝܗܘܐ ܛܥܝܐ ܩܕ ܦܝܫܝ ܗܘܘ ܐܠܗ̈ܐ ܘܩܕ ܕܠܐ ܡܝܬܝ ܗܘܘ، ܘܐܠܐ ܠܐ ܝܠܗ ܡܨܝܐ ܡܛܐ ܠܗ ܗܘ ܢܝܫܐ ܒܥܝ ܗܘܘ ܡܛܝ ܗܘܘ ܐܠܗ. ܐܢ ܐܬܚ ܚܙܚ، ܐܝܬܠܢ ܟܢܘܫܬܐ ܩܕܡܝܬܐ ܡܢ ܐܠܗ̈ܐ ܒܘܫ ܡܫܡܗܐ ܓܘ ܪܓܘܠܐ ܕܒܝܬ ܢܗܪܝܢ، ܐܝܬܠܢ ܟܢܘܫܬܐ ܩܕܡܝܬܐ ܝܠܗ ܬܠܬܐ ܐܠܗ̈ܐ، ܐܡܪܚ ܬܠܝܬܝܘܬܐ ܝܠܗ ܐܠܗܝܬܐ ܒܘܫ ܡܬܟܝܢܐ ܝܠܗ ܩܕܡܝܐ ܐܠܗܐ، ܩܕܡܝܐ ܝܠܗ ܐܠܗܐ ܐܢܘ. ܡܘܕܝ ܝܗܘܐ ܐܠܗܐ ܐܢܘ؟ ܝܗܘܐ ܐܠܗܐ ܕܫܡܝܐ. ܝܗܘܐ ܐܠܗܐ ܕܫܡܝܐ، ܝܥܢܝ ܐܡܪܚ سيد السماء. ܘرقم ܕܝܗ ܟܡܐ ܗܘܐ؟ رقم ܕܝܗ، رمز ܕرقم ܕܝܗ ܗܘܐ 6. ܡܪܐ ܝܗܘܐ وحدة كاملة. ܣܒܒ ܐܢ ܐܬܚ ܚܙܚ، ܐܘܐ نظام السداسي ܝܗܘܐ ܡܦܠܚܝ ܗܘܘ ܠܗ، ܐܘ ܛܟܣܐ ܕܐܫܬܝ̈ܐ، ܝܥܢܝ نظام السداسي، ܝܥܢܝ ستيني، ܡܦܠܚܝ ܗܘܘ ܠܗ ܐܢܝ، ܡܦܠܚܝ ܗܘܘ ܠܗ ܫܘܡܪ̈ܝܐ، ܡܦܠܚܝ ܗܘܘ ܠܗ سومريين، ܘܐܢܘ ܟܐ ܚܫܒܝ ܗܘܘ ܠܗ ܝܠܗ ܒܒܐ ܕܟܠܝܗܝ ܐܠܗ̈ܐ ܕܝܗܝ. ܚܫܒܝ ܝܗܘܐ ܒܒܐ ܕܟܠܗ ܐܠܗ̈ܐ، ܘܣܓܕܬܐ ܕܝܗ ܝܗܘܐ ܓܘ ܡܕܝܢܬܐ ܕܘܪܟܐ، ܐܡܝܪܢ ܝܗܘܐ ܚܕܐ ܡܢ ܡܕܝܢܬ̈ܐ ܕܫܘܡܪ̈ܝܐ. ܝܥܢܝ ܣܓܕܬܐ ܕܐܘܐ ܐܠܗܐ ܐܢܘ ܝܗܘܐ ܓܘ ܡܕܝܢܬܐ ܕܘܪܟܐ. ܐܠܗܐ ܬܪܝ ܝܗܘܐ ܐܠܗܐ ܐܢܠܝܠ. ܐܠܗܐ ܐܢܠܝܠ ܡܘܕܝ ܡܥܢܝܐ؟ ܝܗܘܐ ܐܠܗܐ ܕܐܥܪ، ܝܥܢܝ ܐܡܪܚ إله الجو، ܝܢ سيد الهواء، ܡܪܐ ܕܦܘܚܐ. ܐܦ ܗܘ ܡܪܐ ܝܠܗ ܗܘܝܐ ܐܝܬ ܗܘܐ ܠܗ ܚܕ ܓܪܐ ܓܘ ܗܘܡܣܐ ܘܛܟܣܐ ܬܘܕܝܬܢܝܐ ܕܝܗ، ܘܝܗܘܐ إله السلطة، ܘܐܘܐ ܡܪܐ ܝܠܗ ܥܒܝܕ ܠܗ ܡܘܪܝܐ ܕܐܠܗܐ ܐܢܘ. ܐܠܐ ܪܩܡܐ ܕܐܘܐ ܐܢܠܝܠ ܟܡܐ ܗܘܐ؟ ܝܗܘܐ 50. ܩܢܛܪܘܢ ܣܓܕܬܐ ܕܝܗ ܝܗܘܐ ܡܕܝܢܬܐ ܕܢܦܪ. ܐܦ ܐܝ ܕܐܡܝܪܢ ܝܗܘܐ ܚܕܐ ܡܢ ܡܕܝܢܬ̈ܐ ܫܘܡܪ̈ܝܐ. ܐܡܝܪܢ ܐܢܘ ܡܕܝܢܬܐ ܕܣܓܕܬܐ ܕܝܗ ܝܗܘܐ ܘܪܟܐ، ܐܢܠܝܠ ܡܕܝܢܬܐ ܕܣܓܕܬܐ ܕܝܗ ܝܗܘܐ ܢܦܪ، ܐܢܘ ܐܡܝܪܢ ܪܩܡܐ ܕܝܗ ܝܗܘܐ 60، ܐܢܠܝܠ ܪܩܡܐ ܕܝܗ ܝܗܘܐ 50. ܐܝܬܠܢ ܐܠܗܐ ܬܠܬܐ ܝܗܘܐ ܐܠܗܐ ܐܢܟܝ، ܐܘܐ ܝܗܘܐ ܐܠܗܐ ܕܐܪܥܐ، ܝܢ ܐܡܪܚ سيد الأرض، ܘܪܩܡܐ ܕܝܗ ܟܡܐ ܗܘܐ؟ ܝܗܘܐ 40. ܩܢܛܪܘܢ ܣܓܕܬܐ ܕܝܗ ܘܐܝܟܐ ܗܘܐ؟ ܝܗܘܐ ܓܘ ܡܕܝܢܬܐ ܕܐܪܝܕܘ. ܐܡܝܪܢ ܗܪ ܐܦ ܐܝ ܡܕܝܢܬܐ ܕܐܪܝܕܘ ܝܗܘܐ ܚܕܐ ܡܢ ܡܕܝܢܬ̈ܐ ܫܘܡܪ̈ܝܐ. ܘܒܒܠܝ̈ܐ ܡܘܕܝ ܝܠܗ ܩܪܝܐ ܠܗ ܐܘܐ ܐܠܗܐ ܐܢܟܝ؟ ܐܡܪܝ ܗܘܘ ܠܗ إله الحكمة، ܐܠܗܐ ܕܚܟܡܬܐ. ܒܚܫܒܬܐ ܕܐܢܫ̈ܐ ܝܗܘܐ، ܝܥܢܝ ܒܚܫܒܬܝܗܝ ܚܫܒܝ ܗܘܘ ܐܘܐ ܝܗܘܐ ܡܚܒܢܐ ܕܛܒܬܐ، ܝܗܘܐ ܡܚܘܪܐ ܩܐ ܒܪܢܫܐ. ܐܡܝܪܢ ܐܢܟܝ ܝܗܘܐ ܐܠܗܐ ܕܐܪܥܐ، ܡܪܐ ܕܐܪܥܐ، ܘܪܩܡܐ ܕܝܗ ܟܡܐ ܗܘܐ؟ ܪܩܡܐ ܕܝܗ ܝܗܘܐ 40. ܩܢܛܪܘܢ ܣܓܕܬܐ ܕܝܗ ܐܝܟܐ؟ ܓܘ ܡܕܝܢܬܐ ܕܐܪܝܕܘ. ܐܡܝܪܢ ܒܒܠܝ̈ܐ ܗܪ ܐܘܐ ܐܠܗܐ ܐܢܟܝ ܡܘܕܝ ܝܠܗ ܩܪܝܐ ܠܗ؟ ܩܪܝܐ ܠܗ ܝܠܗ ܐܠܗܐ ܕܚܟܡܬܐ. ܚܫܒܐ ܝܗܘܐ ܡܚܒܢܐ ܕܛܒܬܐ ܘܚܒܪܐ ܗܘܐ ܩܐ ܒܪܢܫܐ. ܐܝܬܢ ܟܢܘܫܬܐ ܐܚܪܬܐ ܡܢ ܐܠܗ̈ܐ، ܟܢܘܫܬܐ ܬܪܝܢܬܐ، ܐܝܬ ܗܘܐ ܠܢ ܐܦ ܐܝ ܝܗܘܐ ܬܠܬܐ ܐܠܗ̈ܐ. ܐܠܗܐ ܩܕܡܝܐ ܝܗܘܐ ܢܢܪ، ܝܗܘܐ ܐܠܗܐ ܕܣܗܪܐ، ܘܩܢܛܪܘܢ ܣܓܕܬܐ ܕܝܗ ܐܝܟܐ ܗܘܐ؟ ܝܗܘܐ ܡܕܝܢܬܐ ܕܐܘܪ. ܘܦܝܫ ܠܗ ܣܓܝܕܐ ܓܘ ܡܕܝܢܬ̈ܐ ܐܚܪ̈ܢܐ، ܚܪܢ، ܦܝܫ ܠܗ ܡܫܘܡܗܐ ܟܣ ܐܟܕܝ̈ܐ ܒܐܠܗܐ ܣܝܢ. ܐܢ ܐܬܚ ܚܙܚ، ܐܘܐ ܩܢܛܪܘܢ ܣܓܕܬܐ ܕܝܗ ܐܝܟܐ ܗܘܐ ܢܢܪ؟ ܝܗܘܐ ܓܘ ܡܕܝܢܬܐ ܕܐܘܪ. ܐܦ ܐܝܐ ܝܠܗ ܚܕܐ ܡܢ ܡܕܝܢܬ̈ܐ ܫܘܡܪ̈ܝܐ، ܘܦܝܫ ܠܗ ܣܓܝܕܐ ܓܘ ܡܕܝܢܬܐ ܕܚܪܢ. ܚܪܢ ܐܢ ܐܬܚ ܚܙܚ ܐܕܝܘܡ ܐܝܟܐ ܝܠܗ ܫܘܦܐ ܕܝܗ؟ ܢܦܠܐ جنوب تركيا، الحدود التركية السورية. الحدود التركية السورية، ܢܦܠܐ ܐܝܐ ܡܕܝܢܬܐ. ܘܐܡܝܪܢ ܦܝܫܐ ܝܗܘܐ ܩܪܝܐ ܟܣ ܐܟܕܝ̈ܐ ܐܠܗܐ ܣܝܢ. ܘܬܪܝ ܝܗܘܐ ܐܠܗܐ ܐܘܬܘ، ܝܗܘܐ ܐܠܗܐ ܕܡܘܕܝ؟ ܕܫܡܫܐ ܕܫܘܡܪܝܐ. ܢܢܪ ܝܗܘܐ ܐܠܗܐ ܕܣܗܪܐ، ܐܘܬܘ ܝܗܘܐ ܐܠܗܐ ܕܫܡܫܐ، ܘܦܝܫܠܗ ܡܫܘܡܗܐ ܟܣ ܐܟܕܝ̈ܐ ܒܡܘܕܝ؟ ܦܝܫܠܗ ܡܫܘܡܗܐ ܒܐܠܗܐ ܫܡܫ. ܐܚܢܝ ܐܡܝܪܢ ܢܢܪ ܦܝܫܠܗ ܡܫܘܡܗܐ ܒܐܠܗܐ ܣܝܢ، ܘܐܘܐ ܐܘܬܘ ܦܝܫܠܗ ܡܫܘܡܗܐ ܒܐܠܗܐ ܫܡܫ. ܦܝܫܠܗ ܣܓܝܕܐ ܓܘ ܡܕܝܢܬܐ ܣܦܪ ܘܠܪܣܐ. ܡܕܝܢܬܐ ܚܙܚ ܦܝܫܐ ܝܗܘܐ ܣܓܝܕܐ ܓܘ ܕܐܢܐ ܡܕܝܢܬܐ ܣܦܪ ܘܠܪܣܐ، ܘܦܝܫܠܗ ܩܪܝܐ ܐܠܗܐ ܕܙܕܩܐ ܘܟܐܢܘܬܐ، ܝܥܢܝ ܗܘܐ إله ܠܐܡܪܚ الحق والعدالة. ܘܐܗܐ ܦܝܫܠܗ ܡܚܘܫܒܢܐ ܡܒܘܥܐ ܕܩܢܘܢ، ܝܥܢܝ ܐܢ ܐܬܚ ܚܙܚ ܡܪܐ ܗܘ ܝܗܘܐ مصدر القوانين. ܘܐܘܐ ܐܠܗܐ، ܐܢ ܐܬܚ ܚܙܚ ܐܝܐ مسلة ܕܚܡܘܪܒܝ، ܩܕ ܚܕ ܡܚ ܐܠܗܐ ܗܕܟܐ ܒܪܫܐ ܕܝܗ ܝܠܗ ܐܘܐ ܐܠܗܐ ܐܘܬܘ. ܐܘܐ ܝܗܘܐ ܐܠܗܐ ܐܘܬܘ. ܐܡܝܪܢ ܐܠܗܐ ܐܘܬܘ ܝܗܘܐ ܐܠܗܐ ܕܫܡܫܐ ܕܫܘܡܪܝܐ، ܘܦܝܫܠܗ ܡܫܘܡܗܐ ܟܣ ܐܟܕܝ̈ܐ ܐܠܗܐ ܫܡܫ، ܘܦܝܫܠܗ ܣܓܝܕܐ ܓܘ ܡܕܝܢܬܐ ܣܦܪ ܘܠܪܣܐ، ܦܝܫܠܗ ܡܚܘܫܒܢܐ ܐܠܗܐ ܕܙܕܝܩܘܬܐ ܘܟܐܢܘܬܐ. ܘܐܡܝܪܢ ܐܝܬ على مسلة ܕܚܡܘܪܒܝ ܐܘܐ ܫܟܠܐ ܕܐܘܐ ܐܠܗܐ. ܐܝܬܠܢ ܐܠܗܬܐ ܐܚܪܬܐ ܝܠܗ ܬܠܝܬܝܐ ܓܘ ܕܐܝܐ ܟܢܘܫܬܐ ܬܪܝܢܬܐ، ܝܠܗ ܐܠܗܬܐ ܝܠܗ، ܠܐ ܝܠܗ ܐܠܗܐ، ܝܠܗ ܐܠܗܬܐ ܐܝܢܢܐ، ܕܐܡܪܝ ܠܗ إلهة الجمال والحرب والسلطة. ܐܝܐ ܝܗܘܐ ܐܠܗܬܐ ܕܫܘܦܪܐ ܘܩܪܒܐ ܘܫܠܝܛܘܬܐ ܟܣ ܫܘܡܪܝܐ. ܘܐܦ ܐܝܐ ܐܝܟܐ ܝܠܗ ܦܝܫܐ ܣܓܝܕܬܐ؟ ܐܦ ܐܝܐ ܦܝܫܐ ܝܠܗ ܣܓܝܕܬܐ ܓܘ ܡܕܝܢܬܐ ܕܘܪܟܐ. ܦܝܫܐ ܝܠܗ ܣܓܝܕܬܐ ܐܦ ܐܝܐ ܓܘ ܡܕܝܢܬܐ ܕܘܪܟܐ، ܡܚ ܐܠܗܐ ܐܢܘ ܫܩܝܠܢ ܓܘ ܟܢܘܫܬܐ ܩܕܡܝܬܐ ܐܡܝܪܢ ܦܝܫܐ ܣܓܝܕܐ ܓܘ ܡܕܝܢܬܐ ܕܘܪܟܐ. ܘܡܘܕܝ ܝܠܗ ܦܝܫܐ ܩܪܝܬܐ ܟܣ ܒܒܠܝ̈ܐ ܐܝܐ ܐܠܗܬܐ ܐܝܢܢܐ؟ ܦܝܫܐ ܝܠܗ ܩܪܝܬܐ ܐܠܗܬܐ ܥܫܬܪ، ܘܪܡܙܐ ܗܘܐ ܐܘܐ كوكب الزهرة، ܝܥܢܝ كوكب ܩܝܕܡܬܐ. ܐܝܬ ܗܘܐ ܠܢ ܐܢܐ ܝܗܘܐ ܐܠܗ̈ܐ ܬܘܕܝܬܢܝ̈ܐ. ܕܐܬܚ ܚܙܚ ܐܠܗ̈ܐ ܐܘܡܬܢܝ̈ܐ. ܐܢܝ ܝܗܘܐ ܐܢܢܩܝܐ ܛܘܦܣܐ ܕܐܠܗ̈ܐ ܐܘܡܬܢܝ̈ܐ؟ ܐܝܬ ܗܘܐ ܠܢ ܗܘ ܩܕܡܝܐ ܝܗܘܐ ܐܠܗܐ ܡܪܕܘܟ. ܘܐܘܐ ܐܠܗܐ ܡܪܕܘܟ ܝܗܘܐ ܡܘܕܝ؟ ܝܗܘܐ ܐܠܗܐ ܕܡܕܝܢܬܐ ܕܒܒܠ. ܘܝܗܘܐ ܪܡܙܐ ܕܫܠܝܛܘܬܐ، ܝܥܢܝ ܝܗܘܐ ܡܣܬܡܪܚ ܪܡܙܐ ܕسلطة ܕܐܝܐ ܡܕܝܢܬܐ، ܝܗܘܐ ܐܘܐ ܐܠܗܐ ܡܪܕܘܟ. ܘܝܗܘܐ ܡܢ ܐܢܢܩܝܐ ܕܐܠܗ̈ܐ ܒܙܒܢܐ ܕܐܢܝ ܡܠܟܐ، ܒܙܒܢܐ ܕܡܠܟܐ ܚܡܘܪܒܝ، ܕܐܡܝܪ ܗܘܐ ܠܢ ܕܝܠܗ ܚܝܐ ܩܘܪܒܐ ܕ2370 ܩܡ ܡܘܠܕܐ. ܘܝܗܘܐ ܐܡܝܪܢ ܡܢ ܐܢܢܩܝܐ ܕܐܠܗ̈ܐ ܒܙܒܢܐ ܕܚܡܘܪܒܝ ܘܐܘܚܕܢܘܬܐ ܒܒܠܝܬܐ. ܒܣܓܕܬܐ ܕܝܗ ܐܝܟܐ ܝܗܘܐ ܐܘܐ ܡܪܕܘܟ؟ ܝܗܘܐ ܗܪ ܐܡܝܪܢ ܪܡܐ ܓܘ ܡܕܝܢܬܐ ܕܒܒܠ، ܘܡܘܕܝ ܦܐܫ ܗܘܐ ܩܪܝܐ؟ ܝܥܢܝ ܕܘܟܬܐ ܒܣܓܕܬܐ ܕܝܗ، معبد ܕܝܗ، ܐܡܪܝ ܗܘܐ ܠܗ ܒܫܡܐ ܕܐܝܣܟܠܐ. ܐܡܪܝ ܗܘܐ ܠܗ ܒܫܡܐ ܕܐܝܣܟܠܐ. ܘܐܘܐ ܐܡܪܐ ܝܠܗ ܐܝܬ ܗܘܐ ܠܗ ܚܕ ܓܪܐ، ܚܕ دور ܪܒܐ جبار ܓܘ ܕܐܝܐ قصة الخلق البابلية. ܝܥܢܝ ܕܡܝܐ ܚܕܟܐ قصة الخلق ܓܘ ܟܬܒܐ ܩܕܝܫܐ، ܐܝܬ ܚܕܟܡܐ ܡܢܕܝܢ̈ܐ ܚܕܟܐ تشابه ܓܘܗ. ܗܪ ܗܕܟ ܐܢ ܐܬܚ ܚܙܚ ܐܠܗܐ ܬܪܝܢܐ ܡܢ ܕܐܢܐ ܐܠܗ̈ܐ ܐܘܡܬܢܝ̈ܐ، ܝܗܘܐ ܐܠܗܐ ܐܫܘܪ، ܝܗܘܐ ܐܠܗܐ ܕܐܫܘܪܝ̈ܐ، ܐܠܗܐ ܕܐܬܘܪ̈ܝܐ، ܘܪܡܙܐ ܕܫܠܝܛܘܬܝܗܝ. ܘܐܡܪܐ ܝܠܗ ܐܝܬ ܗܘܐ ܠܗ ܚܕ ܓܪܐ ܪܒܐ ܓܘܪܐ ܓܘ ܪܘܚܬܐ ܕܐܘܚܕܢܘܬܐ ܐܫܘܪܝܬܐ. ܘܐܘܐ ܝܗܘܐ، ܝܥܢܝ ܐܢܝ ܗܘܐ ܡܢܗ ܡܣܬܡܪܚ رفيقة، ܚܒܪܬܐ ܕܝܗ ܝܗܘܐ ܐܠܗܬܐ ܐܢܠܝܠ. ܐܠܗܬܐ ܐܢܠܝܠ، ܠܗܘܐ ܠܗ ܡܦܚܠܬܐ، ܠܗܘܐ ܠܗ ܥܡ ܐܠܗܐ ܐܢܠܝܠ. ܝܗܘܐ ܚܒܪܐ ܕܐܠܗܐ ܐܢܠܝܠ. ܐܡܪܐ ܝܠܗ ܐܠܗܐ ܐܫܘܪ ܝܗܘܐ مقابل ܐܠܗܐ ܐܢܠܝܠ ܟܣ ܫܘܡܪ̈ܝܐ. ܝܥܢܝ ܐܠܗܐ ܐܫܘܪ ܐܝܬ ܗܘܐ ܠܗ ܚܕ ܩܕܪܐ، ܝܥܢܝ ܗܠ ܗܕܟ ܝܗܘܐ ܟܣ ܐܠܗܐ ܐܢܠܝܠ ܟܣ ܫܘܡܪ̈ܝܐ. ܐܝܟܐ ܦܝܫ ܠܗ ܣܓܝܕܐ ܐܘܐ؟ ܦܝܫ ܠܗ ܣܓܝܕܐ ܓܘ ܡܕܝܢܬܐ ܕܐܫܘܪ ܘܟܠܚܘ ܘܚܪܣܒܬ، ܟܠܚܘ ܡܢ ܐܡܪܚ ܢܡܪܘܕ، ܚܪܣܒܬ ܘܢܝܢܘܐ. ܐܘܐ ܦܝܫܐ ܝܠܗ ܣܓܝܕܐ ܓܘ ܕܐܢܐ ܦܢܝܬܐ. ܐܝܬܠܢ ܐܠܗܐ ܬܠܝܬܝܐ ܡܢ ܐܠܗ̈ܐ ܐܘܡܬܢܝ̈ܐ، ܐܠܗܐ ܚܠܕܝ، ܝܢ ܐܡܪܝ ܠܗ ܚܠܕܝ، ܝܗܘܐ ܐܠܗܐ ܕܡܘܕܝ ܐܘܚܕܢܘܬܐ؟ ܐܘܚܕܢܘܬܐ ܕܐܘܪܪܬܘ. ܐܝ ܐܘܚܕܢܘܬܐ ܕܐܘܪܪܬܘ ܕܫܩܝܠ ܠܗ ܐܡܝܪܢ ܐܢܐ ܝܠܗ ܦܝܫܐ ܗܘܐ ܡܫܘܬܐܣܬܐ ܓܘ ܛܘܪ̈ܢܐ ܐܪܪܛ، ܡܗܕܟ ܦܝܫܝ ܩܪܝܐ ܐܘܪܪܬܘ، ܝܢ ܝܠܗ ܩܘܪܒܐ ܡܢ ܝܡܬܐ ܕܘܐܢ. ܘܐܠܗܐ ܕܟܠܕܝ̈ܐ ܐܝܟܐ ܫܟܢܝ؟ ܫܟܢܝ ܓܘ ܦܢܝܬܐ ܕܪܘܢܕܘܙ. ܐܢܐ ܟܠܕܝ̈ܐ ܝܠܗ ܫܟܝܢܐ ܓܘ منطقة ܕܪܘܢܕܘܙ. ܘܩܝܡܐ ܝܠܗ ܡܠܟܐ ܐܫܘܪܝܐ ܣܪܓܘܢ ܬܪܝܢܐ ܒܫܢܬܐ ܕ714 ܩܕܡ ܡܘܠܕܐ، ܥܒܝܕܐ ܝܠܗ هجوم، ܥܒܝܕܐ ܝܠܗ ܣܦܚܬܐ ܥܠ ܕܐܢܐ ܟܠܕܝ̈ܐ، ܘܫܩܝܠܐ ܝܠܗ ܒܝܬ ܣܓܕܬܐ ܕܟܠܕܝ ܘܡܫܘܢܐ ܠܗ ܩܝܡܬܐ، ܝܥܢܝ تمثال ܕܐܘܐ ܐܠܗܐ ܕܟܠܕܝ̈ܐ ܡܫܘܢܝܐ ܝܠܗ، ܡܘܬܝܐ ܝܠܗ ܠبلاد ܐܫܘܪ، ܝܥܢܝ ܓܘ ܢܝܢܘܐ ܘܚܪܣܒܬ ܘܐܢܐ ܩܢܝܬ̈ܐ. ܬܢܚ، ܐܡܝܪܢ ܟܠܕܝ ܝܗܘܐ ܐܠܗܐ ܕܐܘܚܕܢܘܬܐ ܕܐܘܪܪܬܘ، ܐܠܗܐ ܕܟܠܕܝ̈ܐ ܕܐܝܟܐ ܫܟܢܝ؟ ܫܟܢܝ ܓܘ منطقة ܕܪܘܢܕܘܙ. ܘܩܝܡܐ ܝܠܗ ܡܠܟܐ ܐܬܘܪܝܐ ܣܪܓܘܢ ܬܪܝܢܐ ܕܝܠܗ ܥܒܝܕܐ ܣܦܚܬܐ ܒܫܢܬܐ ܕ714 ܥܠ ܟܠܕܝ̈ܐ، ܫܩܝܠܐ ܝܠܗ تمثال ܕܐܘܐ ܐܠܗܐ ܘܡܘܨܠܝܐ ܝܠܗ، ܡܘܬܝܐ ܝܠܗ ܓܘ بلاد ܐܫܘܪ. ܚܪܬܐ ܐܝܬܠܢ ܚܕ ܡܠܘܐܐ ܐܚܪܢܐ ܐܟܐ. ܚܙܚ ܕܐܟܝ ܗܘܐ ܫܘܪܝܐ ܕܒܢܝܬܐ ܕܒܝܬ ܣܓܕܬܐ ܓܘ ܕܐܢܐ ܪܘܠܐ ܕܒܝܬ ܢܗܪܝܢ. ܐܡܪܐ ܝܠܗ ܦܝܫ ܠܗ ܒܢܝܐ ܒܝܬ ܣܓܕܬܐ ܐܝܟ 4500 ܗܠ 4000 ܫܢ̈ܐ ܩܕܡ ܡܘܠܕܐ. ܐܡܪܐ ܝܠܗ ܐܝܟ ܦܝܫܐ ܝܠܗ ܡܘܫܟܚܐ ܒܝܬ ܣܓܕܬܐ ܒܘܫ ܥܬܝܩܐ ܐܟܐ ܓܘ ܬܦܐ ܓܘܪܐ. ܐܘ ܬܦܐ ܓܘܪܐ ܐܟܐ ܢܦܠܐ ܓܘ ܡܕܢܚܐ ܕܢܝܢܘܐ، ܝܥܢܝ شرق ܢܝܢܘܐ ܝܢ موصل. ܗܪ ܗܕܟ. ܘܐܡܪܐ ܒܚܕ ܡܢ ܓܒܢ̈ܐ ܚܕ ܝܗܘܐ، ܝܥܢܝ ܠܐ ܚܙܚ ܐܟܐ ܡܨܘܬܐ ܝܠܗ ܩܢܛܪܘܢ ܚܘܦܛܐ ܡܪܕܘܬܢܝܐ ܘܡܕܒܪܢܝܐ ܘܣܝܣܝܐ. ܡܘܕܝ ܝܗܘܐ؟ ܝܗܘܐ ܩܨܪܐ ܕܡܠܟܐ. ܐܡܪܐ ܝܠܗ ܚܕ جناح ܡܢܗ ܕܝܗ، ܐܢܝ ܚܕ ܝܗܘܐ ܬܡܐ، ܚܕ ܝܗܘܐ ܡܠܟܐ ܓܘܗ. ܘجناح ܐܚܪܢܐ ܐܡܪܐ ܝܗܘܐ ܫܒܝܩܐ ܠܗ ܩܐ تعليم، ܩܐ كتابة، ܩܐ ܕܝܢܝܬܐ ܡܢܕܝܢ̈ܐ. ܐܝܟܐ ܗܘܐ ܗܘܐ ܠܢ؟ ܗܘܐ ܗܘܐ ܠܢ ܓܘ ܚܕ جناح ܡܢ ܕܐܘܐ ܒܝܬ ܣܓܕܬܐ. ܐܢ ܐܬܚ ܚܙܚ ܠܐܟܐ، ܐܡܪܐ ܝܠܗ ܙܗܪܐ ܫܟܝܢܐ ܕܪܓܘܠܐ ܦܪܝܫܐܝܬ ܥܠ ܒܢܝܬܐ ܘܬܫܡܫܬܝܗܝ. ܡܘܕܝ ܝܠܗ مقصد ܐܡܪܐ ܚܕ ܙܗܪܐ، ܝܥܢܝ ܗܘܐ ܠܗ ܗܫܐ ܫܟܝܢܐ ܕܪܓܘܠܐ ܦܪܝܫܐܝܬ ܥܠ ܒܢܝܬܐ، مقصد ܕܝܗ ܒܝܬ ܣܓܕܬܐ ܘܬܫܡܫܬܝܗܝ. ܝܥܢܝ ܡܘܕܝ ܒܢܐ ܗܘܐ؟ ܒܢܐ ܗܘܐ ܒܝܬ ܣܓܕܬܐ ܘܥܒܕܝ ܗܘܐ خدمة ܓܘܗ. ܣܒܒ ܐܡܪܐ ܝܠܗ ܒܢܝܬܐ ܕܒܝܬ ܣܓܕܬܐ ܝܗܘܐ ܡܩܘܕܫܬܐ ܟܣ ܕܐܢܐ. ܐܦ ܐܚܢܝ ܕܝܘܡܐ ܩܐ ܛܘܦܣܐ، ܓܘ ܕܐܢܐ ܬܘܕܝܬ̈ܐ ܕܝܢ، ܝܥܢܝ ܡܫܝܚܝ̈ܐ ܩܐ ܛܘܦܣܐ ܚܒܢ̈ܐ ܚܕ ܕܥܬܐ، ܝܢ ܟܣ ܡܫܠܡܢ̈ܐ ܚܒܢ̈ܐ ܚܕ جامع، ܝܠܗ ܚܕ ܡܢܕܝ ܩܘܕܫܐ ܟܣܠܢ. ܐܦ ܐܝܐ ܝܗܘܐ ܗܪ ܗܕܟ ܟܣܠܗ. ܘܗܪ ܗܕܟ ܐܡܪܐ ܥܝܕܐܝܬ ܦܝܫ ܗܘܐ ܒܢܝܐ ܒܝܬ ܣܓܕܬܐ ܒܫܘܦܐ ܪܡܢܐ ܥܠ ܡܨܛܦܬܐ ܪܡܢܬܐ ܡܢ ܐܪܥܐ. ܝܥܢܝ ܗܡܫܐ ܐܢܐ ܒܝܬ ܣܓܕܬܐ ܐܝܟܐ ܒܢܝ ܗܘܐ ܠܗ، ܒܢܐ ܗܘܐ ܠܗ ܕܘܟܢ̈ܐ ܪ̈ܘܡܢܐ ܩܕ ܡܚܙܝ ܗܘܐ على أساس، ܝܥܢܝ، عظمة ܕܐܘ ܡܢܕܝ ܕܝܠܗ ܚܫܝܚܐ، ܝܥܢܝ ܐܝܟܐ ܝܠܗ ܚܫܝܚܐ ܩܕ ܗܘܐ ܕܘܟܬܐ ܕܐܠܗܐ ܕܝܗ، ܝܗܘܐ ܗܘܐ ܕܘܟܬܐ ܪܘܡܢܬܐ. ܕܘܟܬܐ ܪܘܡܢܬܐ ܝܗܘܐ ܚܫܝܚܬܐ ܩܕ ܗܘܝܐ ܕܘܟܬܐ ܕܐܠܗܐ ܕܝܗ. ܕܐܬܚ ܚܙܚ ܐܝܬܠܢ ܙܩܘܪܬܐ ܝܢ ܙܩܘܪܐ. ܙܩܘܪܬܐ ܝܠܗ ܚܕ مصطلح ܒܠܫܢܐ ܐܟܕܝܐ، ܣܘܟܠܐ ܕܝܗ ܝܠܗ ܡܘܕܝ؟ ܝܥܢܝ ܝܠܗ ܒܢܝܢܐ ܥܠܝܐ، البناء العالي. ܘܝܗܘܐ ܗܘܐ ܚܕ ܒܘܪܓܐ ܪܡܢܐ، ܛܘܪܣܐ ܗܘܐ ܗܘܐ ܡܢ ܬܠܬܐ ܗܠ ܫܒܥܐ ܛܒܩ̈ܐ. ܘܐܘܐ ܩܐ ܛܘܦܣܐ ܡܐܟ ܕܚܙܝܐ ܓܘ ܨܘܪܬܐ، ܡܐܟ ܕܚܙܐ ܠܢ ܓܘ ܨܘܪܬܐ، ܩܕ ܐܘܐ ܝܠܗ ܚܕ ܡܢ ܫܟܠܐ ܕܙܩܘܪ̈ܐ. ܚܙܚ، ܐܡܪܐ ܝܠܗ ܥܓܪܐ ܕܐܢܐ ܙܩܘܪ̈ܐ ܚܠܦ ܗܘܐ ܡܢ ܡܕܝܢܬܐ ܠܐܚܪܬܐ. ܥܓܪܐ ܕܐܢܐ ܙܩܘܪ̈ܐ ܚܠܦ ܗܘܐ ܡܢ ܡܕܝܢܬܐ ܠܐܚܪܬܐ. أكيد ܝܗܘܐ ܗܘܐ ܠܦܘܬ ܐܢܢܩܝܘܬܐ ܕܡܕܝܢܬܐ ܐܘ ܒܝܬ ܣܓܕܬܐ ܕܕܥܪܐ ܐܠܗ ܙܩܘܪ̈ܐ. ܝܥܢܝ ܩܐ ܛܘܦܣܐ ܐܕܝܘܡ ܫܢܬ ܚܕ ܛܘܦܣܐ ܡܢ ܚܝܘܬܢ. ܐܕܝܘܡ ܩܐ ܛܘܦܣܐ ܡܨܬ ܐܡܪܚ ܚܕܐ ܥܕܬܐ ܓܘ ܐܪܒܝܠ ܝܢ ܓܘ ܕܗܘܟ، ܠܐ ܗܘܝܐ بنفس ܥܓܪܐ ܓܘ ܚܕܐ ܡܬܐ ܕܝܠܗ ܙܥܘܪܬܐ ܕܐܝܬ ܒܗ 20 ܐܢܫ̈ܐ، ܝܢ ܐܝܬ ܒܗ 20 ܒܝܬܘܝܬ̈ܐ ܚܝܐ ܓܘܗ. أكيد ܓܪܓ ܗܘܐ. ܐܦ ܐܝܐ ܗܕܟܐ ܗܘܐ ܩܕ ܙܩܘܪ̈ܐ ܕܡܕܝܢܬ̈ܐ ܓܘܪ̈ܐ ܝܗܘܐ ܗܘܐ ܒܘܫ ܡܪܐ ܐܢܢܩܝܘܬܐ ܘܒܘܫ ܓܘܪ̈ܐ. ܘܡܢ ܛܘܦܣܐ ܕܐܢܐ ܙܩܘܪ̈ܐ ܐܝܬ ܗܘܐ ܠܢ ܙܩܘܪ̈ܐ ܕܡܕܝܢܬܐ ܕܐܘܪ ܕܒܢܐ ܠܗ ܡܠܟܐ ܐܘܪܢܡܘ، ܘܙܩܘܪܐ ܕܒܢܐ ܠܗ ܡܠܟܐ ܢܒܘܟܕܢܨܪ ܬܪܝܢܐ ܓܘ ܡܕܝܢܬܐ ܕܒܒܠ، ܝܗܘܐ ܡܢ ܕܐܢܝ ܡܫܡܗ̈ܐ، ܡܢ ܕܐܢܝ ܙܩܘܪ̈ܐ ܒܘܫ ܡܫܡܗ̈ܐ ܕܦܝܫ ܠܗ ܒܢܝܐ ܓܘ ܪܓܘܠܐ ܕܒܝܬ ܢܗܪܝܢ. ܝܥܢܝ ܐܘܐ ܝܠܗ ܐܢܢܩܝܐ، ܐܘܐ ܙܩܘܪܐ ܕܝܠܗ ܒܢܝܐ ܠܗ ܡܠܟܐ ܢܒܘܟܕܢܨܪ ܬܪܝܢܐ ܓܘ ܡܕܝܢܬܐ ܕܒܒܠ. ܒܬܪ ܗܕܟ ܐܢ ܚܙܚ، ܐܝܬ ܡܒܘܥ̈ܐ ܐܡܪܝ ܩܕ ܐܘܐ ܕܐܡܪܝ ܠܗ برج البابل ܝܗܘܐ ܙܩܘܪܐ ܡܢ ܫܒܥܐ ܛܒܩ̈ܐ ܘܚܫܒܝ ܠܗ ܕܝܗܘܐ ܒܘܪܓܐ ܕܝܠܗ ܦܝܫܐ ܒܢܝܐ. ܐܢܐ ܝܗܘܐ ܡܢ ܙܩܘܪ̈ܐ ܒܘܫ ܡܫܡܗ̈ܐ ܕܦܝܫ ܠܗ ܒܢܝܐ ܐܟܐ ܓܘ ܪܓܘܠܐ ܕܒܝܬ ܢܗܪܝܢ. ܡܪܐ ܡܚܙܘܝܐ ܝܠܗ ܚܕܟܡܐ ܟܬܒ̈ܐ ܡܚ ܟܬܒܐ ܝܘܢܢܝܐ ܗܝܪܘܕܘܛܘܣ، ܙܩܘܪܐ ܕܒܒܠ ܐܡܝܪܢ ܦܝܫ ܠܗ ܡܫܘܡܗܐ ܒܘܪܓܐ ܕܒܒܠ، ܘܐܡܝܪܢ ܬܪܨ ܗܘܐ ܡܢ ܫܒܥܐ ܛܒܩ̈ܐ، ܘܗܡܫܐ ܛܒܩܐ ܫܒܝܥܝܐ ܝܗܘܐ ܡܚ ܚܕܐ غرفة ܙܥܘܪܬܐ، ܝܢ ܚܕܐ ܬܘܢܐ ܙܥܘܪܬܐ، ܩܡܘ ܐܡܪܝ ܗܘܐ ܝܗܘܐ ܕܘܟܬܐ ܕܡܢܝܚ ܗܘܐ ܐܠܗܐ ܓܘܗ ܕܝܗ، ܐܝܟ ܕܝܠܗ ܡܕܟܘܪ ܠܗ ܗܝܪܘܕܘܛܘܣ، ܐܘܐ ܝܕܘܥܐ ܝܢ ܟܬܘܒܐ ܝܘܢܝܐ ܐܡܪܐ ܝܠܗ، ܐܘܐ ܬܘܢܐ ܕܚܝܐ ܗܘܐ ܡܠܟܐ، ܦܚܠܬܐ، ܐܠܗܐ ܓܘܗ، ܝܗܘܐ ܚܕ ܬܘܢܐ ܙܥܘܪܐ، ܝܢ ܚܕ غرفة ܙܥܘܪܐ. ܘܦܝܫܢ̈ܐ ܕܙܩܘܪܐ، ܝܥܢܝ ܦܝܫܢ̈ܐ ܕܙܩܘܪܐ ܕܐܘܪ ܐܡܝܢܝܐ ܝܠܗ، ܐܡܪܐ ܝܠܗ ܡܛܪܫ ܛܝܚܘܬܐ ܕܐܣܝ ܕܝܗ، ܝܥܢܝ قاعدة ܕܐܘܐ ܙܩܘܪܐ ܕܐܘܪ ܝܠܗ 2700 ܡܬܪ̈ܐ ܡܪܒܥܐ، ܘܐܡܪܐ ܝܠܗ ܘܝܕܘܥܐ ܐܡܪܝ ܩܕ ܪܡܘܬܐ ܕܝܗ ܝܠܗ ܐܝܟ 13 ܡܬܪ̈ܐ، ܘܬܪܨ ܗܘܐ ܡܢ ܬܠܬܐ ܛܒܩ̈ܐ. ܗܪ ܗܕܟ ܐܢ ܚܙܚ ܡܢ ܙܩܘܪ̈ܐ ܐܚܪ̈ܢܐ ܐܝܬ ܗܘܐ ܠܢ، ܒܢܐ ܠܗ ܫܘܡܪ̈ܝܐ ܙܩܘܪ̈ܐ ܐܚܪ̈ܢܐ ܓܘ ܡܕܝܢܬܐ ܕܘܪܟܐ ܘܐܪܝܕܘ ܘܢܦܪ، ܘܟܫܝܐ ܒܢܝܐ ܝܠܗ ܙܩܘܪܐ ܕܥܩܪܩܘܦ، ܘܗܠ ܐܕܝܘܡ ܝܘܡܐ آثار ܕܝܗ، ܥܬܝܩ̈ܐ ܕܝܗ، ܝܠܗ ܦܝܫܢ̈ܐ، ܘܐܡܝܪܐ ܚܫܒܝ ܬܪܨ ܗܘܐ ܡܢ ܫܒܥܐ ܛܒܩ̈ܐ. ܐܢܝ ܒܢܝܐ ܗܘܐ ܠܗ ܐܘܐ ܙܩܘܪܐ ܕܥܩܪܩܘܦ ܡܠܟܐ ܐܫܘܪܝܐ ܣܪܓܘܢ ܬܪܝܢܐ، ܘܗܪ ܗܕܟ ܐܝܬ ܗܘܐ ܠܢ ܙܩܘܪܐ ܓܘ ܡܕܝܢܬܐ ܕܚܪܙܒܬ، ܝܢ ܡܕܝܢܬܐ ܕܚܪܙܒܬ ܐܡܝܪܢ، ܒܢܐ ܠܗ ܡܠܟܐ ܐܫܘܪܝܐ ܣܪܓܘܢ ܬܪܝܢܐ ܬܡܐ. ܐܢ ܐܬܚ ܚܙܚ، ܐܢܐ ܝܠܗ ܗܘܐ ܚܕܟܡܐ ܡܢ ܦܝܫܢ̈ܐ ܙܩܘܪ̈ܐ ܓܘ ܐܣܟܝܡܐ. ܕܐܬܚ ܚܙܚ ܟܗܢ̈ܐ ܡܘܕܝ ܗܘܘ، ܟܗܢ̈ܐ ܡܘܕܝ ܫܘܠܗܐ. ܐܡܪܐ ܟܗܢ̈ܐ ܝܗܘܘ ܐܢܝ ܩܝܡܝ ܗܘܘ ܥܒܕܝ ܗܘܘ ܬܫܡܫܬܐ ܕܐܠܗܐ، ܘܪܥܝܘܬܐ ܕܒܝܬ ܣܓܕܬܐ ܘܝܨܝܦܘܬܐ ܘܩܝܡܝܬܝܗܝ ܘܬܡܡܬܐ ܕܛܟܣ̈ܐ ܬܘܕܝܬܢܝ̈ܐ. ܝܥܢܝ ܐܢܐ ܡܠܟ̈ܐ ܩܝܡܝ ܗܘܘ ܥܒܕܝ ܗܘܘ خدمة ܕܐܠܗܐ، ܘܗܪ ܗܕܟ ܐܝܐ ܒܝܬ ܣܓܕܬܐ، ܐܢܝ ܥܒܕ ܗܘܐ ܒܝܬ ܣܓܕܬܐ، ܐܢܝ ܩܝܡܐ ܒܡܬܡܙܬܐ ܕܝܗ، ܒܡܬܓܒܪܬܐ ܕܝܗ، ܒܡܦܠܝܬܐ ܕܐܢܐ ܛܟܣ̈ܐ ܬܘܕܝܬܢܝ̈ܐ، ܟܠܗ ܝܗܘܐ ܐܢܐ ܟܗܢ̈ܐ. ܕܐܬܚ ܚܙܚ ܡܢ ܡܫܡܗ̈ܐ، ܕܡܐ ܬܚܪܚ ܫܡܢ̈ܐ ܕܐܢܝ ܟܗܢ̈ܐ ܒܘܫ ܡܫܡܗ̈ܐ ܓܘ ܪܓܘܠܐ ܕܒܝܬ ܢܗܪܝܢ. ܡܢ ܡܫܡܗ̈ܐ ܝܗܘܐ ܐܫܝܒܘ. ܐܫܝܒܘ ܐܢܝ ܝܗܘܐ مسؤول ܐܡܪܚ على طرد، ܝܢ ܛܪܕܬܐ ܕܐܡܪܚ ܐܢܐ الأرواح الشريرة، ܪ̈ܘܚܬܐ ܒܝܫ̈ܐ ܘܣܡܣܡܬܐ ܕܡܪܥܐ. ܗܠ ܐܕܝܘܡ ܐܝܬܠܢ ܐܢܫ̈ܐ، مع الأسف ܐܝܬܠܗ، ܡܨܚ ܕܐܡܪܚ ܐܝܬܠܗ، ܡܗܡܢܝ ܒܕܐܢܐ ܪ̈ܘܚܐ ܒܝܫܬܐ، ܒسحر، ܡܗܡܢܝ ܒܕܐܢܐ ܡܢܕܝܢ̈ܐ، ܚܫܒܝ ܐܘܐ ܚܕ ܡܢܕܝ ܝܠܗ ܡܢ ܐܠܗܐ. ܗܪ ܗܕܟ، ܐܘܐ ܫܡܫܘ ܝܗܘܐ ܫܘܠܐ ܕܝܗ ܩܝܡ ܗܘܐ ܐܡܪܢ ܦܘܠܚܢܐ ܕسحر، ܘܗܪ ܗܕܟ، ܘܩܪܝܬܐ ܕܓܕܐ، ܝܥܢܝ ܐܡܪܚ قراءة الحظ، ܝܥܢܝ ܚܙܝܬ ܩܕ ܪܒܐ ܡܗܡܢܝ ܐܡܪܝ ܐܝܬܠܝ حظ، ܝܢ ܚܕܟܡܐ ܐܡܪܝ ܠܝܬܠܝ حظ، ܐܘܐ ܫܡܫܘ ܝܗܘܐ ܡܢ ܕܐܢܝ ܟܗܢ̈ܐ ܕܥܒܕ ܗܘܐ ܝܨܝܦܘܬܐ ܒܕܗܘ ܡܢܕܝ، ܘܗܪ ܗܕܟ ܩܝܡ ܗܘܐ ܒܡܕܟܝܬܐ ܕܒܝܬ ܣܓܕܬܐ، ܝܥܢܝ ܩܝܡ ܗܘܐ ܡܚܠܠܬܐ ܕܒܝܬ ܣܓܕܬܐ ܕܝܗ ܒܡܝܐ ܘܙܝܬܐ. ܢܗܪܘ ܩܝܡ ܗܘܐ ܒܡܘܕܝ؟ ܡܛܟܣܬܐ، ܐܝܐ ܠܐ ܝܠܗ ܩܪܨܬܐ، ܝܠܗ ܩܪܝܬܐ ܕܙܓܝܕܐ ܬܘܕܝܬܢܝܐ. ܝܥܢܝ ܐܢܐ أناشيد الدينية ܐܢܝ ܝܗܘܐ مسؤول ܕܝܗ ܒܩܪܝܬܐ، ܡܛܟܣܬܐ ܕܝܗ ܝܗܘܐ ܐܘܐ ܢܗܪܘ. ܛܠܘ ܝܗܘܐ ܩܝܡ ܗܘܐ ܒܡܛܝܒܬܐ ܕܡܐܢ̈ܐ ܡܘܣܝܩܝ̈ܐ، ܝܥܢܝ ܚܙܝܐ ܝܬܘܢ ܩܕ ܐܢܐ آلات الموسيقية ܘܡܢܕܝܢ̈ܐ ܡܢ ܙܒܢܐ ܐܝܬ ܗܘܐ، وألحان ܐܝܬ ܗܘܐ ܓܘ ܕܐܢܐ ܒܝܬ ܣܓܕܬܐ ܫܘܡܪܝܐ ܝܢ ܐܬܘܪܝܐ ܝܢ ܡܨܚ ܕܐܡܪܚ ܫܟܝܢܐ ܕܪܓܘܠܐ ܕܒܝܬ ܢܗܪܝܢ. ܫܫܟܠܘ ܝܗܘܐ ܡܘܕܝ؟ ܝܗܘܐ مشرف ܥܠ ܟܠܗ ܛܟܣ̈ܐ ܕܒܝܬ ܣܓܕܬܐ. ܘܗܪ ܗܕܟ ܐܘܐ ܝܗܘܐ مسؤول على احتفالات ܪܫ الشتا. ܝܥܢܝ ܡܨܚ ܕܐܡܪܚ ܙܘܝܚܐ ܕܐܟܝܬܘ ܘܗܪ ܗܕܟ ܝܗܘܐ ܚܕ ܡܢ ܕܐܢܝ ܕܩܝܡ ܗܘܐ، ܝܥܢܝ ܗܘܐ ܗܘܐ حاضر ܐܝܓܗ ܐܝ ܥܕܢܐ ܕܡܓܒܝ ܗܘܐ ܡܠܟܐ ܩܐ ܡܕܝܢܬܐ. ܐܝܓܗ ܕܡܓܒܝ ܗܘܐ ܡܠܟܐ ܩܐ ܡܕܝܢܬܐ، ܐܘܐ ܗܘܐ ܗܘܐ حاضر ܬܡܐ. ܘܗܪ ܗܕܟ ܒܐܡܪܐ ܝܠܗ، ܚܙܚ ܐܢܐ ܟܗܢ̈ܐ ܐܝܬ ܗܘܐ ܠܗ ܐܘܐ ܓܪܐ ܕܝܗ ܡܘܥܒܕ ܠܗ ܩܕ ܦܝܫܝ ܡܦܘܠܓܐ ܐܢܐ ܟܠܝܗܝ ܒܝܠܝܗܝ. ܘܐܟܐ ܝܘܚ ܡܛܝܐ ܠܚܘܬܡܐ ܕܕܪܫܐ.